ହଁ, ମୁଇଁ ବିଲ୍ କାଟିକରି ଯାଉଛେଁ, ମୁଇଁ ବିଲ୍ କାଟିକରି। ଠିକ୍ ଅଛେ, ଠିକ୍ ଅଛେ। କେତେଟା ଅଛ? କେତେଟା ଅଛ? କିରା? କେତେ ଜଣ ଅଛ? ଦୁଇ ଜଣ। ନା କାଣା କହ? ନା କହ, ନା। ଅସୀମ। नहीं, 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 सालुंखे, यहाँ कुछ तो गड़बड़ है, जरूर कोई ना कोई गड़बड़। ଧର। କିରା ଏଟା? 100 ଟଙ୍କା ଦେବ। କନ୍ ପାଇଁ? ଗାଧଉଛ ଯେ। ହାଁ? ମାରମି ଗୁଟେ ଫେର୍ ଶନି ବାବା। ହାଁ? ଗାଧଉଛ, 100 ଟଙ୍କା ଦେବ, ଧର। ଗାଧଉଛ, 100 ଟଙ୍କା କେମିତି ଦେବେ? କି ବୁଆ? ଡେଲି ଆସୁଛି ମାନେ। ଡେଲି ଆସୁଛି ଯେ ମୁଇଁ ଥିନି କେଁ? ମୁଇଁ ଥିନି କେଁ ତମେ ଆରୁ? ମୁଇଁ ଛୁଟିରେ ଥିନି ମୁଇଁ। ଏଟା କିସର ମାନେ ଗାଧୋଇବା ଲାଗି ପଇସା ଲାଗୁଛି କି? ହଁ, ଧର, 100 ଟଙ୍କା ଧର। 50, 50, ଦୁଇଟା। ଠିକ୍ ଅଛି, କାଲି ଦେଇଦେବି। କାଲକେ ନାଇଁ, ଫୋନ୍ ଯେ ତମର, ଫୋନ୍ ମାନେ ଯେ। ଫୋନ୍ ନାଇଁ ତ କିଛି। ହାଁ? ଫୋନ୍ ନାଇଁ। ପଇସା ପତର? ପଇସା ନାଇଁ। ବିନା ପଇସାରେ ଏଟା ଗାଧି ପଲେଇ ଯାଇଛ। କାଲ୍ ଆନିଦେବ, କାଲ୍ ପଇସା ଆନିକରି ଇଟା କରବ, ହେଲା?